དྭགས་ཐུརུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། ས་ལམ་ཨ་ལེ་ཀུམ། ལྷན་རྒྱས་ཨི་ཡ་ཚང་སྔན་མ་བརྙན་ཐུང་པོ་ཉེ་ཞ་ངའི་སྤྱན་ལམ་སྙན་ལམ་མ། དེ་ནས་གྲུབ་དབང་རིན་པོ་ཆེའི་མཛད་རྣམ་རེ་སྐོར་ལ་ཉེ་ཞ་ཚང་ཕུལ་པིན། མ་མི་མང་པོ་གཟིགས་ས་མཛད་ཙོག་མ་མང་པོ་དེ་ནས་ཐུགས་ཐད་དེ་འདུག་མ་མང་པོ་དད་པ་ནང་མོས་པ་སྐྱེས་སོག་ཀོ་མེན་ཊ་མ་མང་པོ་སལ་ལེ་འདུག་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། སབ་སི་ཀ་རའིབ་ཤ་གནང་མཁན་ནང་མ་མང་པོ་མཛད་ཙོག་དེ་ནས་བདེན་པའི་ཐུགས་རྗེ་ཆེ་ཉེ་ཞ་ཚང་མ་ལ། སྤོབས་པ་ཡ་སྐྱེད་མཛད་ཅེས་ལ། དེ་ནས་ངས་བསམ་ད་ཨི་ཙམ་གྲུབ་དབང་རིན་པོ་ཆེ་དེ་ནས་མཛད་རྣམ་ཀུན་ནི་སྐོར་ལ་མི་ཀུན་ལ་དད་པ་འདུག་མོས་པ་འདུག་དེ་ནས་དེ་རིང་མུ་མཐུད་དེ་ཡང་གྲུབ་དབང་རིན་པོ་ཆེ་མཛད་རྣམ་རེ་སྐོར་ལ་ཨི་བརྙན་ཐུང་ཆུང་ངུན་ཅིག་ཡོད་སེ་ཕུལ་ན། དེ་ནས་ཕན་ཐོགས་སང་ཆ་ཆ་ནོག་མི་ཀུན་དེ་ནས་ཉེ་ཞ་མི་མང་ཚང་མ་བདེ་མོ་སན་ཆ་ཡིན་ཐུག་འདུག་བསམ་སེ་ཨི་བརྙན་ཐུང་པོ་ཁུར་རེ་མཇལ་ཡིན། ད་གྲུབ་དབང་རིན་པོ་ཆེ་ནང་དེ་གྲུབ་ཐོབ་ཚང་མའི་ཁེ་ནང་མཛད་རྣམ་ཀུན་ད་བཤད་དེ་ཚར་ཆ་ཡོད་མེད་ཀྱག་བསམ་གྱིས་མི་ཁྱབ་པ་ནོག་གྲུབ་དབང་རིན་པོ་ཆེ་ཁོ་རང་སྐོར་ལ་ཞུས་ན་བོད་ལ་ཡིན་འགྲོ། ང་ཏང་རྒྱ་གར་ལ་ཕེབས་ཚེ་སྟིང་ན་ཡིན་འགྲོ། ཡང་ཕྱི་རྒྱལ་ཡི་ཡུལ་མ་མང་པོ་ཡང་ཁོང་བཞུགས་སེ་ཁེས་ཀྱག་དེ་ཡིན་འགྲོ། ང་ཏི་ལ་དྭགས་ལ་ཡིན་འགྲོ། དུས་སོ་སོ་བ་ཁེ་ནང་གར་ཕེབས་ནང་དེ་ནས་ཁོང་མཛད་པ་འཕྲིན་ལས་སྐྱང་ང་མཛད་ཅེས་སེམས་ཅན་གྱི་འགྲོ་དོན་མཛད་ཅེས་ནང་། དེ་ནས་ཁོང་མ་མཛད་པ་འཕྲིན་ལས་ཧ་ལས་ཤེས་སི་ཁེ་ནང་དེ་མཛད་རྣམ་རེ་མི་ཀུན་ལ་མཇལ་མཁན་ནང་གཞན་མི་ཀ་ན་ཚོར་མཁན་ནང་རང་མཇལ་མཁན་ནང་མཐོང་མཁན་ནང་མ་མང་པོ་ཡོད་དེ་ནོག་ལེ། དེ་ཚང་མ་ཞུས་འདུག་ན་མ་མང་པོ་འགོར་ཆ་འདུག་རང་བཞིན་ནི་ཁེ་ནང་ང་ཏང་ཨི་ཧ་གོ་ཅེས་པོ་མ་ཁག་ཅན་ནི་དེ་འདུག་གྲུབ་ཐོབ་ཞུ་མཁན་པོ་ཁེ་ནང་ང་ཏང་ག་ཟུག་བ་ཤེས་ས་ནོག་གྲུབ་ཐོབ་ཨིན་ན་མེན་ཞུ་མཁན་པོ། ང་ཏང་ཙོགས་སི་མི་འཁོར་བའི་ནང་ཡོད་མཁན་ང་ཏང་ཅང་རྟོགས་པ་མེད་མཁན། དེ་ནས་མི་ཀུན་ལ་ཁེ་ནང་གྲུབ་ཐོབ་པོ་ཁེ་ནང་ག་ཟུག་ཞིག་བཞུགས་སེ་ཀྱག་ཞུ་ན། གྲུབ་ཐོབ་ཅི་ཡ་ཞུ་བ་ནོག་ཞུ་ན། གྲུབ་ཐོབ་ཀུན་ནི་ནང་ཁེ་ནང་དེ་ནས་དག་ས་ང་ཏང་གཉིས་འཛིན་ཞིག་སེ་མ་ན་མེད་ད་ནོག་མོལ་འདུག་གཉིས་འཛིན་ཞུ་ན་ཌུ་ཨ་ལི་ཊི་ཞུ་རུག་པ་ལ་ཨིང་ལིཤ་ན། གཉིས་འཛིན། གཉིས་སུ་འཛིན་པ། ང་ཏང་ཁེ་ནང་ཅི་འཇིག་རྟེན་ནི་ཅ་ལག་ཞིག་ཡ་གཟིགས་ནང་གནས་ལུགས་ཞིག་ཡ་གཟིགས་ནང་། དེ་ནས་འཇིག་རྟེན་ནི་ནང་ང་ཏང་ཆོས་ག་ཟུག་ཞིག་ཡ་གཟིགས་ནང་ཆོས་ཟེར་ན་ཕེ་ནོ་མེ་ན་གཟིགས་ནང་དེ་ལ་གཉིས་སུ་འཛིན་ནེད་ཀྱག་ཡིན་ན་ལེ། དེ་ལ་ང་ཏང་ང་ཏི་ལྟ་བའི་ནང་ཁེ་ནང་ལྟ་ཚུལ་གཉིས་ཡོད་ཀྱག་དཔེར་ན་དཀར་པོ་ནག་པོ། མཐོན་པོ་དམའ་མོ། རིང་མོ་ཐུང་སྟེ། དྲོན་མོ་གྲང་མོ། ཉེ་མོ་ཐག་རིང་། ཡ་རྒྱ་ནག་ཙོགས་ལ་ཁེ་ནང་ཕྱུག་པོ་གཟུགས་པོ། ཡ་རྒྱ་ནག་ཙོགས་ལ་ཁེ་ནང་ང་ཏང་ཅི་གཟིགས་ནང་འོ་དོ་གཉིས་འཛིན་ནི་ནང་གཟིགས་པ་སང་ན། དེ་ན་ཁེ་ནང་ང་ཏང་བདེ་མོ་ཚོར་མཁན་པོ་ང་ཏི་སེམས་ལ་དགའ་མཁན་པོ། དེ་བོ་ན་མཉམ་པོ་དེ་ནས་ང་ཏང་མ་ཧྲན་ཏེ་སྦྱར་ཤེས་ཀླིང་གིང་ཞུ་ཆ་མེད་ན། དེ་བོ་ན་མཉམ་པོ་སྦྱར་ཤེས། དེར་རྒྱབ་ན་ང་ཏང་བང་བཏང་ཤེས། དེ་བོ་ལ་ཁེ་ནང་ང་ཏང་བརྩོན་ཤེས། ཡང་ག་ཁེ་ནང་ང་ཏི་སེམས་ལ་དགའ་ད་མེད་ང་ཏང་འགྲིག་ག་མེད། དེ་བོ་ན་མཉམ་པོ་མ་ཐག་རིང་ལ་ཆ་ཆ། དེ་བོ་ལ་དེ་ནས་ཁེ་ནང་ང་ཏང་ངོ་རྒོལ་ཅོ་ཆ། དེ་ནས་དེ་བོ་ལ་ཁེ་ནང་ང་ཏང་ཞལ་ཏ་རྩོག་པོ་རེ་ཡང་མོལ་བཏང་ཆ། དེ་ནས་ང་ཏང་ཕྱག་ལས་སང་དེ་བོ་ནི་སྐོར་ལ་བསམ་པ་བཏང་སེ་ཕྱག་ལས་ཀུན་མཛད་ཙ་ན་ཕྱག་ལས་ངན་པའི་ཕྱོགས་ལའང་སྐྱོད་ཆ། དེ་བོ་ཐག་རིང་ལ་བོར་ཆ། དེ་མདུན་ལ་ཡོང་མི་བཅུག་ཆ། འོ་དེ་གཉིས་འཛིན་ནི་བ་སེ་དེ་ནས་ཁེ་ནང་ང་ཏང་འཁོར་བའི་ནང་ཁེ་ནང་གཉིས་འཛིན་པོ་ནང་མཉམ་པོ་དེ་ནས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་ཚང་མ་འདྲེས་པ། དེ་ནས་ང་ཏང་ཨ་སི་ལ་སྡུག་བསྔལ་མ་སྣ་ཚོགས་ཤིག་དེ་ནས་འོ་དེ་ཀ་འབྱུང་སེ་ཡིན་ནོག་པ་ལེ། དེ་བླ་མ་སྐྱེས་བུ་དམ་པ་ཚང་མ་མོལ་ལ་མཛད་འདུག་ང་ཏང་ད་ཅི་ཤེས་ཤན་པ། སྐྱོད་པ་ཨི་གྲུབ་ཐོབ་ངོ་ནས་འོ་དེ་གཉིས་འཛིན་པོ་ཞིག་སོང་པ་སང་ན་ཁོང་ངི་མདུན་ལ་ཁེ་ནང་ཕྱུག་པོ་ཡིན་འགྲོ་སྡུག་པོ་ཡིན་འགྲོ་བདེ་མོ་ཡོད་འགྲོ་རྩོག་པོ་ཡོད་འགྲོ་ཞིམ་པོ་ཡོད་འགྲོ་རྩོག་པོ་ཡོད་འགྲོ་ག་ཟུག་ཞིག་ཡོད་ནང་དེ་ནས་ཁོང་ངི་གཟིགས་སྟངས་ཡིན་ན་དེ་ནས་གཉིས་འཛིན་མེད་པ་སང་ན་ཀུན་སྙོམས་བཏང་སྙོམས། དེ་ནས་ཚང་མ་ཙོགས་ལ་གཟིགས་པ་ཅིག་དེ་ནས་ང་ཏང་ཁོང་ཞལ་ལྟ་ནང་ཁོང་མཛད་རྣམ་ཀུན། ཁོང་གི་ཁེ་ནང་སྤྱོད་སྟངས་སྤྱོད་ལུགས་ཀུན། ཁོང་གི་གསུང་སྟངས་གསུང་ལུགས་ཀུན་ཁེ་ནང་རེས་ན་མི་སུ་མ་ན་ཕོག་ཆ་ཆ་སི་ཞལ་ལྟ་མོལ་བཏང་ཆ་ནང་། དེ་ནས་སུ་བ་ཁེ་ནང་མ་ན་བཀའ་བཀྱོན་སལ་སལ་ཆ་ནང་ཧྲོ་བ་སལ་ཆ་ནང་ཡང་རྩ་བའི་སྟེང་ན་རྒོལ་སལ་ཆ་སི་ཡང་ཁོང་ཁེ་ནང་འོ་ཙོགས་སི་མཛད་རྣམ་ཀུན་ཡོད་མཁན་པོ་ཨ་སི་ལ་ད་འོ་དེ་གཉིས་འཛིན་ཞིག་སེ། ཀུན་སྙོམས་སི་ན་བདེན་པ་ཁོ་རང་པོ་སྟན་ལུགས་པོ་ག་ཟུག་ཞིག་ཡོད་དེ་ན་བདེན་པ་ནང་བཞིན་ཁེ་ནང་ཁོང་གཟིགས་སྟངས་ནང་དེ་ཐུགས་བསམ་ནང་དེ་ནས་སྤྱོད་སྟངས་འདུག་སྟངས་ནང་མཛད་རྣམ་ཚང་མ་ཡོད་པ། འོ་དེ་ལ་ཁེ་ན་གྲུབ་ཐོབ་ཞུས་སོ་ནོག་ཞུ་རུ་ཨ་ལེ། ཡིན་ན་གྲུབ་དབང་རིན་པོ་ཆེ་ཁོ་ན་ང་ཏང་སྐོར་ལ་ཞུ་ན་ཨེག་དམ་ཐུགས་ཁྲོ་སྐྱོད་བཏང་ཆ། ཨེག་དམ་ཡང་མི་ནི་ཕྲུ་གུ་ཙོགས་སྐྱོད་བཏང་ཆ། ཨེག་དམ་ཐད་བཏང་ཆ། ང་ཏང་མ་ན་མང་པོ་འདུག་ཨ་ལེ། འོ་ད་འོ་དེ་ཚང་མ་དེ་ནས་ཨེ་ནི་ང་ཏང་དེ་གྲུབ་ཐོབ་པའི་རྟགས་ཡིན་མོལ་ལེ་ཞུ་རུ། སྐྱོད་པ་གྲུབ་དབང་རིན་པོ་ཆེ་དང་པོ་ད་ཁེ་ན་ཁོང་ཡིན་ན་མ་ཁྱད་ཅན་ནི་ཞལ་ལྟ་ཡིན་ན་ལེ། ཁོང་མ་ན་ཁོ་རང་གོ་མ་བོད་ན་སྐྱོད་པ་ལ་ཙམ་གྱི་དང་ 2007 ཡང་སིང་ག་པུར་ལ་སྐུ་གཤེགས་གཤེགས་ཚག་པ། མ་ན་ཆུ་བ་བཞུགས་ཤག་ང་ཏང་གཟུགས་པོ་སི་ལ་མཛད་ཅེས་སི་མ་ན་ཁོ་རང་སྤེ་ར་མ་ན་ཡོད་མེད་མོལ་འདུག་ལེ། མ་ན་ཁོང་ཆུ་བ་བཞུགས་ཤག་པ་ན་མིན་ད་ཕྱག་གང་མི་སིལ་ཅེས། མ་ན་ཚད་པ་རེ་དེ་ཟུག་རེ་སྐྱོད་ན་ཞལ་གདོང་ངོ་ལ་ཆུ་ཙ་པིག་ཟུག་རྒྱབ་ན་རྒྱབ། དེ་མིན་ན་དབུ་སྐྲ་སིལ་ཅེས་ནང་དེ་ཟུག་མ་ན་མེད་མཁན། དེ་ནས་དབུ་སྐྲ་ཙམ་ཞིག་ཁེ་ན་ནི་ཨི་ཀ་བརྒྱ་ཕྲག་དེ་དབུ་སྐྲ་ཁེ་ན་ང་ཏང་མདུན་ལ་མཇལ་མཁན་ངོ་ལ་ངས་ཐུགས་ཡིད་མཛད་ན། ཁོ་རང་དག་ས་རང་ཤམ་པུ་བཏང་སེ་མེད་ན་ཁྲུ་མཁན་ཙོགས་སེ་ལྷག་ལྷག་པ་ཅེས་ཀྱི་ན་ལེ། དེ་མ་ན་སྐུ་གཟུགས་མ་ན་ཁྲུ་བ་མ་མཛད་མཁན། ཆུ་བ་བཞུགས་ས་མ་མཛད་མཁན་ནི། དེ་སྐུ་གཟུགས་པི་ཀ་སྣམས་མཁན་ནི་ན་བཟའ། ཙམ་ཅིག་སྣམས་སེ་བཞུགས་ནང་ཀ་མི་ཅིག་ཅིག་སྣམས་སེ་བཞུགས་ནང་དེ་ཀ་དྲི་མ་མ་ན་མི་ཆགས་ཤེས་ཡིན་ན་ལེ། དག་ས་ཞབས་ཕྱི་ངོ་ནས་ཞུ་རུ་ང་ཏི་སྐྱེས་བུ་ཅན་པ་དགེ་སློང་ཡིན། ང་ཏང་ཤུག་པ་སེ་ཁྲུས་བཏང་བཏང་དེ་མིན་ན་མ་ན་ཁྲུས་མོ་ལང་མི་འདུག་མ་ན་དྲི་མ་མ་ན་ཡོང་བ་མི་འདུག་མོ་ལེ། མ་ན་དྲི་མ་ཆགས་ཤེས་ནང་དེ་བོ་ལ་དྲི་མ་ཡོང་ཤེས་དེ་ན་བཟའ་ངོ་འདོང་ནི་ན། མ་ན་ཨ་ཟུག་མེད་མཁན་ཡིན་ན་ལེ། ཡ་དེ་ནས་དེ་བོའང་མོལ་འདུག་ཡིན་ན་ལེ་དེ། དེ་ནས་བཱཐ་རུམ་རེ་ཙོགས་རེ་དེ་ཟུག་གི་ནང་སྐྱོད་དེ་ནང་ཡ་རེ་ན་ཁོང་རང་གཅིག་པོ་བཞུགས་ས་ན་མ་ན་ཞལ་ལྟ་མང་པོ་སལ་འདུག་ཟེར་འདུག་བ་ལེ། ག་རེ་ལྷ་མཁའ་འགྲོ་ཆོས་སྐྱོང་སྲུང་མ་རེ་ན་ཞལ་ལྟ་སལ་ལེ་ད་ཡ། ཅི་གཏོང་མཁའ་འགྲོ་མ་རེ་དེ་ཟུག་རེ་ན་ཞལ་ལྟ་སལ་ལེ་ད། ཨི་འོ་དེ་སྐྱེས་བུ་ཅན་པ་དགེ་སློང་ངོ་ནི་ཡ་མ་ན་ཞབས་ཕྱི་མང་པོ་མོལ་འདུག་ཨི་བཱཐ་རུམ་ནང་དེ་ཚང་མའི་ནང་མ་ན་སྤེ་ར་བཏང་མཁན་མང་པོ་རག་ཨ་ཆོ་མ་ན། མ་ན་ཅི་གཏོང་ལྷ་ལྷ་མོ་རེ་སྐྱོད་དེ་དེ་ཟུག་རེ་སྐྱོད་དེ་ཁྲུས་སལ་ཁྲུས་དེ་ཟུག་སལ་ལ་མེད་ད་ཧེ་མ་ན། འོ་དེ་ན་བཟའ་མ་ན་བཙོག་པོ་མི་བྱ་ཆ་ན་ཆུ་བ་མ་བཞུགས་ནང་། དེ་ནས་མ་ན་དྲི་མ་མི་ཡོང་ཆ་གཟུགས་པོ་དཀར་པོ་པད་འོ་དེ་དབུ་སྐྲ་ངོ་ཁེ་ན་མ་ན་ལྷག་ལྷག་པ་ཆ་ཞུ་ཆ་སྤོ་མ་ཁྱད་ཅན་འདུག་མོ་ལེ། དེ་འོ་བསྟན་པའི་ཨ་སི་ལ་དེ་ནས་ང་ཏང་ནམ་མཇལ་ནང་མ་གྲུབ་དབང་རིན་པོ་ཆེ་ཕྲེཤ་ཞུ་ཆ་མེད་ན་ང་ཏང་མ་གཙང་མ་མ་དཀར་པོ་མ་ན་དེ་ཟུག་བཞུགས་ས་ལོག་པ། འོ་དེ་ད་སྒྲིབ་པ་དག་བིལ་ཀུལ་སྒྲིབ་པ་དག་མཁན་ནི་མ་ན་དེ་ཨ་སི་དེ་དེ་ནས་ཁོང་ཡིན། གྲུབ་པ་ཐོབ་མཁན་ནི་ཁེ་ན་རྟགས་དང་རྟེན་འབྲེལ་ཡིན་ཐིག་འདུག་བ་ལེ། སྐྱོད་པ་སང་ན་སྟིང་ན་དབུ་སྐྲ་ག་ཟུག་བ་ཕབས་པ་ན་སྟིང་ན་གྲུབ་དབང་རིན་པོ་ཆེ་དབུ་སྐྲ་ཞག་ཞིག་ཕབས་སེ་ཡོད་པ་མ་ནི་མ་ན་མ་མཐོང་མོལ་འདུག་ཡང་ན་ཕི་ལོག་ན་སྐྲ་བྲེག་མཁན་མ་ཁྱོང་དོ། ཡང་ན་གྲྭ་པ་ཅི་ཞིག་བྲེག་མ་བྲེག་དོ། ཡང་ན་ཞབས་ཕྱི་ཡ་བྲེག་མོལ་ལ་མི་འདྲ། མ་ཁོ་རང་ལྷག་ལྷག་ཅོས་སེ་དེ་རིང་ཕི་ཏོ་གཟིམ། ཐོ་རས་སྔ་ཏོག་ག་མ་ན་དབུ་སྐྲ་ལྷག་ལྷག་ཅོས་སེ་བྲེགས་སེ་འདུག་ལོ་ཡིན་ན་ལེ། དེ་ནས་དབུ་སྐྲ་ཁེ་ན་མཚོ་མོ་གངྒཱའི་ནང་ཕང་ཨ་ཟུག་མཛད་ཀྱག་ཀ་ལ་མཛད་ཀྱག་ཞུ་རུ། དེ་འོ་ལོ་ཙོགས་ལ་ད་གྲུབ་པའི་གྲུབ་རྟགས་འོ་ལོ་ཙོགས་ཡིན་ཀྱག་ད་ང་ཏང་བསམ་པ་བཏང་ན། ད་ང་དེ་རིང་ངེད་ཅག་རང་ཨི་ཚང་མ་བོར་རེ་ནང་། དེ་རིང་ང་ཏང་གྲུབ་དབང་རིན་པོ་ཆེ་སིང་ག་པུར་ལ་ཕེབས་སེ་དེ་ཀ་མ་ན་ཡང་མཛད་རྣམ་མ་ཧ་ལ་ཤ་ཞིག་སྟན་ན་མཛད་མཁན་ནི་སྐོར་ལ་ཞུ་ཡིན། ད་ལྟ་སིང་ག་པུར་ལ་ཁེ་ན་མ་སིང་ག་པུར་རི་ན་མི་རྒྱ་མིའི་རིགས་སེ་མ་མང་པོ་འདུག་བཞུགས་སེ་ཀྱག་ཡིན་ན་ལེ་ནང་པ། དེར་རྒྱ་མི་ངུ་ནི་ན་ཁེ་ན་དག་ས་ང་ཏང་མི་གྲོངས་སེ་སྟིང་ན་ང་ཏང་ལ་དྭགས་པ་ཤུ་ཅག་སེ་ཟེར་འདུག་པ། བྱིའུ་ཟེར་འདུག་པ། བྱིའུ་ཧ་ལ་ཨ་སི་ལི་རང་བཞིན་ནི། འོ་དེ་བྱིའུ་ཅག་ཅག་ང་ཏང་དེ་ཁྲིམས་ཞུ་ནང་དེ་ཚིར་ཁ་ཞུ་ནང་། དེ་འོ་ཁེ་ན་འོ་དེ་སིང་ག་པུར་ལའང་མ་ན་མང་པོ་འདུག་ལོ་ཡིན་ན་ལེ། ཡིན་ན་ང་ཏི་ཁེ་ན་མི་གཅིག་གཅིག་གྲོངས་ན་གྲོངས་སེ་སྟིང་ན་དེ་ནས་སྤུ་ཧྲག་སེ་སྟིང་ན་སྟིང་ན་ཧྲག་ག་ནོག་ད་སྔན་ལ་ཧྲག་ག་ནོག་ང་ཏང་བྱིའུ་ཁེ་ན་འོ་དེ་ཤུ་ཅག་སེ་ཞུ་རུག་པ། དེ་འོ་མ་ན་མི་རེ་ནང་རེ་རེ་རྒྱ་ནག་ན་མཉམ་པོ་མཛད་བཏང་ལོག་པ། སིང་ག་པུར་སྔོན་ལ་ད་བླ་མ་སྐྱེས་བུ་དམ་པ་རེ་མེད་ད་ཡིན་འགྲོ་མ་ཐོབ་པ་ཡིན་འགྲོ་ཡ་ག་ཟུག་ཤིག་ནང་། དེ་འོ་མ་ན་བསགས་སེ་བོ་རེ་མི་མགོ་ 200 300 400། དེ་ནས་འོ་དེ་ཚོགས་པ་རེ་ན། དེ་ནས་སུའི་ཕྲུ་གུ་གྲོངས་མཁན་སུའི་མནའ་མ་གྲོངས་མཁན་སུའི་ཨ་བ་གྲོངས་མཁན་སུའི་མེ་མེ་གྲོངས་མཁན། འོ་དེ་བྱིའུ་མ་དེ་ནས་ཨ་ཟུག་གོ་མ་ཆག་ག་མ་ཧྲག་ག་ལུས་སེ་ཡོད་མཁན། དེ་ནས་མ་ཤི་ཡ་འོ་དེ་བླ་མ་སྐྱེས་བུ་དམ་པ་རེ་ཕེབས་ན། དེ་ནས་དེ་ག་ཁེ་ན་ཚང་མ་ 200 300 རེ་དེ་ཟུག་རེ་མ་ མལ་ཆི་ག་ཡོང་སེ་དེ་ནས་ཞུ་བ་ཕུལ་ལེ། དེ་ནས་མལ་ཆི་ག་ཞུ་བཅག་བཅུག་ཅེས་སི་ཁོང་གི་ལུགས་ཤིག་ཞུ་ནང་ཚིར་ཀེག་ཞུ་ནང་དེ་ཟུག་ཤིག་ཡོད་པ་སང་ན་གྲུབ་དབང་རིན་པོ་ཆེ་ཁེ་ན་སིང་ག་པུར་ལ་ཨོམ་ཨོར་ག་ནི་ཟེ་ཤན་ལོ་ཅི་ཏོ་ཡི་ཚོགས་པ་ཞིག་བཙུགས་པ་མཛད་དེ་མ་ནེ་དུང་ཕྱུར་མ་མང་པོ་སལ་ལ་མཛད་ནོག། སིང་ག་པུར་ལ་གྲུབ་དབང་རིན་པོ་ཆེ་དད་པ་མཁན་མ་མང་པོ་དེ་ནས་མི་ཡོད་དེ་ནོག་ལེ། འོ་དེ་སྐྱོད་རེ་ཤ་དེ་ནས་ཞུ་བ་ཕུལ་པ་སང་ན་ང་ཞིག་འདི་ཚེ་མི་འདི་ཚེ་ཡོད་དེ་ཁེ་ན་འོ་དོ་ལ་ཁེ་ན་ཞུ་གུ་ཅག་ག་མཛད་ཅེས་སི་ཐུགས་རྗེ་སྐྱབས་འཇུག་མཛད་ཞུས་པ་སང་ན། ད་དེ་ཙ་ན་ངའི་ནོ་ཁེ་ན་མཁན་པོ་དཀོན་མཆོག་བསྟན་འཕེལ། དེ་ནས་ཁོང་བཀའ་བརྒྱུད་ལ་ཁྲིད་ད་མཛད་ཀྱག། དེ་ནས་ང་ཏང་སྐྱུར་བུ་ཅན་ན་དགེ་སློང་དཀོན་མཆོག་རྣམ་རྒྱལ་ཞུ་ཐིག་ཡོད་ད། ཁོང་དག་ས་གྲྭ་པ་བཞུགས་སེ་ད་མེད་ང་ཏན་ཏན་ཅིག་མི་འདུག། ཁོང་ནང་ཨེ་ནས་གྲུབ་དབང་རིན་པོ་ཆེ་ཁོ་རི་ཚ་བའི་ཡང་གྲྭ་པ་ཅིག་ཁོང་གསུམ་ཞབས་ཕྱི་ཡ་དེ་ནས་སིང་ག་པུར་ལ་སྐྱོད་པ་སང་ན། ད་འོ་དེ་ཞུ་གུ་ཅག་ཅེས་སི་དུས་ལ་སླེབས་པ་ཅིག། དེ་ནས་ད་དེ་བོ་ལ་ཁེ་ན་མཆོད་པ་བཞེངས་སེ་དེ་ནས་དེ་དང་འདོན་པ་མང་པོ་སྐྱོར་རེ་སྔགས་མང་པོ་ཙོགས་བཏབ་པ་མཛད་དེ་དེ་བོ་ལ་སྒྲུབ་ཅེས་ཤིག། དེ་བོ་ལ་འོ་དེ་ཞུ་གུ་ཅག་ག་སང་སྔན་ལ་སྔགས་ནང་འདོན་པ་ནང་ད་ཅི་དང་སྒྲུབ་ཅེས་ཤིག་ཡོང་བ་ཀྱག་པ་ཉེ་རང་ལེ། འོ་དེ་མཆོད་པ་ནང་དེ་ཚང་མ་བཞེངས་སེ་ད་དེ་སྒྲུབ་པིན་ཡོད་པིན་ལོ་ཉེ་རང་ལེ། ད་དེ་མི་ཚང་མས་ཁེ་ན་མིང་འོ་དེ་ཞུ་ཡིག་ག་བྲིས་དགོས་ཟེར་ཀྱག། དང་དེ་རིང་ཡང་ང་ཏང་དང་དེ་རིང་མ་རབ་ཁོ་རང་མིའི་མིང་ནང་དེ་ས་ཁ་ལི་ཡ་བོ་ནང་ཞུ་འོ་དེ་ཞུ་གུ་ཁེ་ན་ཁོ་རང་ཕོར་མེཊ་འདུག་པ་ཉེ་རང་ལེ། འོ་ཙོ་ཁོང་ཡང་འདུག་ལོ་ཡ་ལེ། དེ་ཀ་དེ་མི་གྲོངས་མཁན་ཚང་མའི་མིང་ནང་དེ་ཟུག་བྲིས་ཡ་མཛད་དེ་ད་དོ་ལ་གུར་ཀུམ་སོ་ལེ་ཅི་གཏོང་རེ་མཛད་ལེ་ཀྱག་པ་ད། དེ་ཚང་མ་མཛད་པའི་དཀྱིལ་ཡོད་པིན་ལོ། ད་དེ་བོ་ལ་ཁེ་ན་ཞག་མ་གཉིས་ཚེག་གི་འོ་ཙོགས་ལ་སྒྲུབ་དགོས་ཤ་ནང་དེ་ཨ་ཟུག་འདུག་ལོ་ཉེ་རང་ལེ། ང་ཞིག་དགེ་སློང་སྔོན་དུ་འདུག་ཡོད་པ། གྲུབ་དབང་རིན་པོ་ཆེ་ཁོ་རང་ཡང་ལྟ་ཡི་གཟིམ་ཆུང་ཅིག་ཙོགས་ཤིག་བཞུགས་ནང་ད་ཧོ་ཊེལ་ཅིག་ཙོགས་ཤིག་ན་བཞུགས་ན་ཁོང་འོ་དེ་ཚོགས་པའི་ཨ་ཟུག་ཤིག་འདུག་ལོ་ན་མ་ན་ཁོ་རང་ནང་པའི་ཚོགས་པའི་དེ་ནས་ནང་ད་ཁོང་ཚོགས་ཁང་ནང་དེ་ནས་ཕི་ལོག་ག་ཁེ་ནང་ང་ཏང་ཚ་སྐོར་མ་ཆེན་མོ་ནང་དེ་ཚ་སྐོར་ཆེན་མོའི་གཞུང་ང་དེ་ནས་མ་ལྟད་མོ་ཅོས་སེ་མེ་ཏོག་བཏབ་སེ་དེ་ནས་ང་ཏང་རྡོ་ཀ་མ་རུ་ཙོགས་དེ་ཟུག་བཏང་སེ་འོ་དེ་ཞུ་ཅག་སེ་སྣ་སྤོ་ལོག་ནམ་ཅག་ན་འོ་དེ་ཀ་ཅག་ཅག་སེ་སྣ་ཞིག་འདུག་ལོ་ཉེ་རང་ལེ། ཇ་ག་ཅོས་སེ་འདུག་ལོ། སྐྱོད་ད་ཨ་རྒྱ་ནག་ནང་མི་ན་ཁེ་ན་ཁོང་གེསྟ་ཧའུ་སི་ཞིག་ཙོགས་ཤིག་བཞུགས་ནང་ཚོགས་པའི་ཡོད་པ། དེ་ནང་ཅིག་ཅིག་ན་ཁེ་ན་གྲུབ་དབང་རིན་པོ་ཆེ་ཡ་བཞུགས་ཤ་སི་གྲ་སྒྲིག་མཛད་ཡོད་པ་དེ་ན་བཞུགས་སེ་པིན་ལོ། ཡོད་པ་ད་ཁོང་ཁེ་ན་མ་མཇལ་མཁན་མཇལ་མི་ནང་དེ་ཟུག་མ་ན་མང་པོ་ཡོངས་པ། པེ་ནེ་ནང་དེ་ཟུག་མ་མང་པོ་ཕུལ་མཁན་ཞིག་སིང་ཌོ་ལར། དེ་ནས་མ་ན་པེ་ནེ་མ་ན་བན་ཅིག་སྐྱོད་དེ་དེ་པེ་ནེ་ཚང་མ་དེ་ནས་གྲུབ་དབང་རིན་པོ་ཆེ་ཅག་ཅག་མཛད་དེ་མ་ན། དེ་ནས་རུག་སེག་ཅིག་ཆུང་ཀུན་ཅིག་ཡོད་པིན་ལོ་བེག་ཅིག་ལེ། དེ་བེག་པིན་ན་བཏང་སེ་ང་ཞིག་དགེ་སློང་ང་ཁྱེད་རང་ལྟ་དེ་ན་དེ་ངའི་པེ་ནེ་ཚང་མ་རྐུས་སེ་ཁྱེར་རུག་དོ་སང་ཀུ་ལིག་ཅིག་ཉོས་སེ་ཁྱོང་མོ་ལེ་ལག་ལོ། དེ་ནས་བ་ཟར་ལ་སྐྱོད་དེ་ཀུ་ལིག་ཅིག་རྒྱ་མི་ཀུ་ལིག་ཅིག་ཆུང་ཀུན་ཅིག་ཁྱོང་སེ། དེ་འོ་དེ་ཇོ་ལ་ལ་བཅུག་སེ། དེ་ནས་ལྟ་ག་ཐུགས་ཐད་དེ་བཞུགས་སེ་པིན་ལོ། ཁྱེད་ཅག་འདི་ཚང་མ་སྒྲུབ་ཧེ་བདེ་མོ་ཅོས་སེ་ཅོས་མ་ན། ཡུ་ལས་མ་ཁག་ཅན་ཡིན་ནོག། ཅི་ཡོད་ཟེར་ན་མི་མགོ་ 200 300 ཁེ་ན་ང་ཏང་དེ་ན་ཁོ་རེ་ཉོ་མཁན་ཚང་མ་ལམ་སྟན་ཆ་ནང་དེ་ནས་དེ་མི་སྦྱིན་བདག་ཚང་མས་ཁེ་ན་འདོད་དོན་སྒྲུབ་བཅུག་ཆ་སེ་ལས་ཁག་མ་ཆེན་མོ་ནོག། བརྩོན་པོ་ཅོས་སེ་མ་ན་བདེ་མོ་ཅོས་སེ་འོ་དེ་མཆོད་པ་ནང་དེ་ཚང་མ་གཞོང་དེ་ཚང་མ་སྒྲུབ་བཅུག་མ་ལེ། ཁ་ད་ལམ་སྟོན་ས་རེ་ཀ་ས་ལེ་ན་ལྟ་ག་བཞུགས་སེ་པིན་ལོ་ཉེ་རང་ལེ། བཞུགས་པ་ད་དེ་ཞག་གཉིས་ཙོགས་ཡོད་དེ་གསུམ་པ་ལ་ཡིན་པིན་ན་ད་ག་ཞག་ཞུ་གུ་ཅག་ཆ་ཟིན། དེ་བོ་ལ་ཁེ་ན་དུས་ཤིག་ས་ལེ་ཡོད་ཀྱག་ད། ང་ཏོ་ཡི་ག་རི་ 10 ཀ་ཡིན་ན་ 11 ཡིན་ན་ 12 འདི་ཟུག་ཤིག་ཀ་ཁེ་ན་དེ་ནས་རིན་པོ་ཆེ་ཞང་ཤན་གཟིམ་ཆུང་ན་དེ་ནས་ཕེབས་སེ་ཁེ་ན་འོ་དེ་ཀ་སྐྱོད་དེ་དེ་ནས་ཞུ་གུ་ཅག་ཆ་ནོག་ཟེར་རེ། ད་ཁོ་ཕྱི་རྒྱལ་པ་འོ་འདི་ནང་སིང་ག་པུར་པ་འོ་དོན་ཁེ་ན་ང་ད་དུས་ལ་ཁེ་ན་མ་ཨ་ཟུག་ཡིན་ནོག་ཕ་ལ། དེ་ནས་དུས་སི་ཀ་ཕྱག་ལས་མཛད་མཁན། དུས་ལ་མ་ན་ཆུགས་ན་དེ་ནས་ཁོང་ཁེ་ན་མ་ན་མི་འགྲིག་ཅེས། དུས་ལ་མ་ན་ཀ་དར་མཛད་མཁན། ང་ཏང་ཙ་པིག་གན་ཊ་ཕེད་མི་ནེ་ 15 ཞུ་གན་ཊ་ཡ་ཕར་ཚུར་ང་ཏང་ང་ཆ་ནོག། ལེ་ཀིན་དེ་ཁོར་ལ་ཁེ་ན་དུས་ལ་ཁེ་ན་མ་ཚ་ན་ཅན་ན་དུས་ལ་ཁེ་ན་མ་ཀ་དར་ཡོད་མཁན་ཡོད་པ། འོ་དེ་དུས་ཤིག་ས་ལེ་ཡོད་ཀྱག་ད། ཡོད་པ་ཅིག་དེ་དུས་པོ་ད་རུང་མ་ཡོང་བ་གན་ཊ་གཉིས་སེག་ཙོགས་ཤིག་གི་ཡོད་པིན་ལོ་ཉེ་རང་ལེ། ཡོད་པ་ཅིག་བན་ཅི་ཡ་ཁེ་ན་ཀུ་ཅོ་ས་ལེ་ནག་ལོ་མ་ན་ལྟག་ན་གཟིམ་ཆུང་ན། དང་པ་དེ་ཞབས་ཕྱི་ཅིག་ཅིག་ཡོ་ག་བབས་སོང་སེ་ཅིག་མོལ་འདུག་རིན་པོ་ཆེ་ཟེར་ཙ་ན། ང་ཞིག་དགེ་སློང་སྐྱོད་པིན་ལོ་མཁན་པོ་ཁེ་ན་ལྟག་སྐྱོད་ཙ་ན། མོ་ན་གྲུབ་དབང་རིན་པོ་ཆེ་ པེ་བོ་རེ་ཐུགས་ཧྲོ་བཞེངས་སེ་འདུག་ལོ་མ་ན་ནི། ཆོས་གོས་པོ་བསྣམས་སེ་འདུག་ལོ། དུའང་མགོ་ལོག་ག་བསྣམས་སེ་འདུག་ལོ་ཆོས་གོས་པོ། དེ་ནས་དེར་རྒྱབ་པོ་ལ་ཁེ་ན་འོ་དེ་དེ་པེ་ནེ་རྒྱང་ཁན་ནི་དེ་བེག་པོ་ཀུ་ལིག་བཅུག་སེ། དོ་རུག་སེག་པོ་མ་ན་ཆོས་གོས་སི་ལྟག་པའི་ཀ་རྒྱབ་པོ་ལ་བསྣམས་སེ། ད་མ་ན་ཏ་ཡར་འདུག་ལོ་ཡ། ཏ་ཡར་མ་ན་བཀའ་བཀྱོན་ས་ལོ་ཡ་ལེ། ག་རེ་འགྲིག་ག་ལ་ཚང་མ་མོ་རེ་ནག་ལོ། ད་རུང་རིན་པོ་ཆེ་ཁྱེད་ད་ཞིག་མ་འགྲུབ། ད་རུང་ག་བན་ཅི་འདུག་ཏུས་འདུག་ཟེར་པ་ཏུས་འདུག་ཁྱེད་རང་སྔུན་ཁྱེད་དེ་ན་ཟན་སད་པ་ཡོང་སེ་ན། དེ་སེ་མི་ཁེ་ན་ང་ཏི་ཀ་ང་ཟེར་ན་མི་འདྲ་གོ་མ། ཁོ་ཁེ་ན་དེ་ཟུག་ལས་ཁག་ཅན་ཡིན་ནོག་ཨི་ཨ་ཟུག་པོ། ཁོང་དད་པ་ནང་མོས་པ་ནང་མཉམ་པོ་ང་ཏང་ཚང་མ་དེ་ཀ་དེ་ཙུག་སེ་ནང་འདུག་ས་བཏང་སེ་དུ་སོང་སེ་པེ་ནེ་བཏང་སེ། ང་ཏང་ཧྲ་རེ་སྐྱོང་སེ། ཁོང་ཁེ་ན་ང་ཏི་ན་ཁེ་ན་དད་པ་ནང་དམ་ཚིག་ཡོད་དེ་ཁྱོང་སེ་ནོག་ཁྱེད་རང་ངོ་འདི་ཡང་ཟན་ས་དེ་འདུག་སེ་ད་རུང་མ་འགྲུབ་པ་མ་མོལ་པ་ཅིག་པད་ཐུགས་ཁྲོ་ཆོ་ཡོད་ན་བཀའ་བཀྱོན་ས་ལོ་ཡ་ལེ། སལ་པ་ཅིག་ད་རྩ་བིག་མེ་ནེ་གྲུབ་སེ་དགེ་སློང་རིན་པོ་ཆེ་ཁྱེད་ཕྱག་འཚལ་ཡོད་པ་ཅིག་མ་མེན་མེན་མེན་ད་ཅི་གྲུབ་ན་གྲུབ་ད་དུས་སླེབས་སེན་དུས་སླེབས་སེན་མོལ་པ་ཅིག་བཀག་བཞེངས་ལོ་ཡ་ལེ། ཡང་པ་ཅིག་ད་རྩ་བིག་ཐུགས་ཤིང་ཕྱག་འཚལ་དེ་ནེ་ད་རུང་སྦྱིན་བདག་སང་མ་ན་མ་སླེབས་པ་འདུག་མ་ན། སུ་ལམ་ན་ར་ཁ་ཅིག་མེ་ནེ་མ་སླེབས་པ་འདུག་ཟེར་པ། ད་ཁོ་སྦྱིན་བདག་སླེབས་ན་སླེབས་མ་སླེབས་ན་མ་སླེབས་ད། ཁྱེད་རང་མ་ན་ང་ཆེད་མོ་རེ་ནག་ལོ་པ། འོ་ཟོ་པད་བཀག་བཞེངས་ལོ་ངེ་ན་ལེ། རྒྱབ་པོ་ལ་འོ་དེ་ཨ་ཟུག་ཆོས་གོས་པོ་མགོ་ལོག་ག་བསྣམས་སེ་འདུག་ལོ། དེ་རྒྱབ་པོ་ལ་ཁེ་ན་ཨེ་ནེ་འོ་དེ་ཇོ་ལ་སུང་ཚེག་རུག་སེ་ཏི་ན་དེ་སལ་ཀ་ནེ་ཕུལ་ཀ་ནེ་པེ་ནེ་ནང་དེ་ཚང་མ་ལ་ད་ལ་རྒྱ་མི་ཀུ་ལིག་ཅིག་བཅུག་སེ། དེ་མ་ན་ཆོས་གོས་སི་ལྟག་པའི་ཀ་རྒྱབ་པོ་ལ་བསྣམས་སེ་ན་བཞེངས་ལོ་ངེ་ན་ལེ། བཞེངས་སེ་ན་ཡོག་ག་སྐྱོད་ལོ། སྐྱོད་པ་ཅིག་དེ་མཆོད་པ་ནང་དེ་ཚང་མ་ཡོད་ཀྱག་པ་ད། ཨེ་ཁྱེད་དེ་ཚང་མ་ཁྱེད། ཅང་ངུ་ནི་ཨ་ཅང་མ་ཅོ་སོག་མ་ན། ཁྱེད་ཅག་ལ་འཇོན་རྡོག་རྡོག་བཏང་ཆ་སྤེ་ར་རུམ་པོ་བཏང་ཆ་མ་ནི་མདོར་བསྟན་མ་ན། མི་འདུག་ཨ་འགྲོ་ལོ་ན་ཟེར་པ་ཅིག་དེ་ད་ད་ཡམ་དོན་ཚང་མ་ལ་ཕོན་བཏང་སྐྱག་རིན་པོ་ཆེ་ནི་བཞེངས་འདུག་མགྱོགས་པ་སྦྱིན་བདག་ངུན་ཡོང་ཟེར་པ་ཅིག་དེ་མ་ན་གཅིག་སྟིང་གཅིག་ཡིན་མི་ནོ་ནི། ཏི་ཏི་ཏྲ་ཏྲ་ཟེར་སླེབས་ལོ་ཡ་སྦྱིན་བདག་ཚང་མ། སླེབས་སེ་ན་འོ་དེ་དག་སེ་དེ་ང་ཏང་དེ་བག་པི་ན་ཡིན་ན་དེ་བག་གི་གཞུང་པོ་ལ་ག་ཀ་ཁེ་ནང་ལོ་གང་འོ་དེ་ཅིའུ་ཅག་ག་ཡིན་ན་དེ་ཧྲ་ག་དེ་རེ་དེ་ཀ་བླ་མ་དེ་ནེ་ཁོང་རི་སེབ་ཤན་ཙོགས་ལ་བླ་མ་ཡམ་དོན་གཉིས་ཀ་ལ་དེ་ནེ་ད་དེ་སྦྱིན་བདག་ཚང་མ་འདུ་སིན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 ་མི་མགོ་40 50་སོང་རུ་ཡིན་ན། སོང་སེ་ཡམ་དོན་གཉིས་ཀ་ལ་ད་མེན་ཏོག་ཙོགས་དེ་ཟུག་ཁུ་རེ། མཇལ་བ་ཅིག་པད་ཐུགས་ཁྲོ་ཆོ་རེ་ཀུན་མ་ཁྱེད་རང་ངུན་གར་སོང་དག་ས་ཚག་པ་གར་འདུག་པིན། ཡད་དག་དག་ཅེས་སེ་ཁྱེད་ཅག་པེ་ནེ་ཡད་ཀུན་མ་ངུན་ཁྱེད་རང་ངུན་པ་འབེས་པ་ཅིག་ད་མ་ན་ཐུགས་ཁྲོ་ཆོ་རེ་ཁྱེད་ཚོ་མ་ན་ཡམ་ཡམ་པེ་ནི་དེ་དགེ་སློང་ཚང་ཀ་ལ་བར་པར་ད་དེ་ཁུར་གོ་ཤ་ཞིག་ཡོད་ཀྱག་པ་ཨ་ཀ་ཡུ་ཅག་སེ་ཀ་ཉེ་རང་ལེ། མཆོད་པ་རེ་ད་ཅི་གཏོང་དཔེ་ཆ་དེ་ཚང་མ་རྔ་སྦུག་ཞལ་དེ་ཚང་མ་ཅི་ཡོད་མཁན་པོ་ལའོ་ལའོ་ཁུ་རེ་ཁྱེད་སེ་ན་ཨ་ཀ་སོ་ཕེག་ཙོགས་ཤིག་བཏང་སེ་དེ་ཀ་རིན་པོ་ཆེ་བཞུགས་ས་བཅོས་སེ་འདུག་ལོ། དེ་གྲྭ་པ་ངོ་ཁོ་རང་དེ་ཀ་བཞུགས་ས་བཅོས་སེ་ཀྱག་དེ་ཀ་དེ་ཚང་མ་བཅོས་སེ་ད་ཅི་ཡོད་ན་དེ་ཚང་མ་དེ་ཀ་ཁྱོངས་སེ་ད་ཚེ་རི་ཀ་ཨ་ཟུག་བཅོ་ཅ་བཅོས་སེ་ན་འོ་དེ་དེ་དཀོན་མཆོག་རིན་དཀོན་མཆོག་རྣམ་རྒྱལ་ཞུས་ད། དཀོན་མཆོག་རྣམ་རྒྱལ་ནི་སྐྱེས་ཅན་པ་དགེ་སློང་ཡིན། ཁོང་དབུ་མཛད་བཅོས་སེ་པིན་ལོ་ཁོ་རང་སང་ཀེ་ན། ད་དེ་ཀ་ཅི་གཏོང་ཅི་གཏོང་དགོས་སེ་ཀྱག་པ་དེ་རིན་པོ་ཆེ་སྐྱབས་ཁྲི་ཀ་བཞུགས་སེ་ཨ་ཟུག་བཅོས་སེ་ན། ཨོ། མོ་ལེ་ནག་ལོ་པ་ཨ་དབུ་མཛད་དེ། ཁ་ཚོམ། ཁ་ཚོམ་ཁྱོད། མོ་ལེ་ནག་ལོ་ཡིན་ན་མ་ར་སྟོན་མ་བཅུག་ལོ་ལེ། དེ་ལ་རིན་པོ་ཆེ་ཁོ་རང་སྤྱན་པོ་བཙུམ་སེ་ནང་དེ་ནེ་སྟོན་ལོ་ཡ་ཁོང་རང་ལེ། ད་དག་སེ་འབྲི་གུང་པའི་བདག་ཐང་མ་ཞུ་མཁན་ཅིག་ད་སྐྱབས་འགྲོ་སེམས་བསྐྱེད་དེ་རྒྱ་ཅན་ཅིག་ཡིན་ཐིག་འདུག་པ། བདག་ལ་སྡང་བར་བྱེད་པའི་དགྲ། མཐུན་པར་བྱེད་པའི་བགེགས། ཐར་པ་དང་ཐམས་ཅད་མཁྱེན་པའི་བར་དུ་གཅོད་པར་བྱེད་པ་ཐམས་ཅད་ཀྱི་གཙོ་བྱས་པའི་མ་རྣམས་ཁ་ནང་ངན་པའི་སེམས་ནི། འོ་དེ་བདག་ཐང་མ་སྟོན་ན་ཙ་ལོ་གོ་མ། དུའང་ཕེ་ནེ་ར་ཞིག་གཏོང་ལོ་ཉེ་རང་ལེ། དེ་ནེ་མེ་ལེ་ཡང་དེ་འདུག་སྐྱོར་ལོ་ཡང་དེ་འདུག་སྐྱོར་ལོ་ད་ཉ་ནེ་འདུག་སྤིན་ལོ་ཀི་ལོ་པ། མ་ན་འོ་དེ་སྐྱོར་མཁན་ཚང་མ་ཚང་འགྲིག་ཅིག་མ་ན་མ་སྐྱོར་ར་མ་ན་སྣ་མང་པོ་སྐྱོར་ལོ་ཡ་ལེ། མ་ན་གུ་རུ་རིན་པོ་ཆེ་ཅིག་གཏོང་ཡང་སྐྱོར་རེ་ནག་ལོ་སྒྲོལ་མའི་དེ་གཏོང་ཡང་ཁྱོད་ནག་ལོ་མ་ན། སངས་རྒྱས་ཨ་ཟུག་གོ་འོད་དཔག་མེད་དེ་ཨ་ཟུག་གོ། སངས་རྒྱས་ཚེ་དཔག་མེད་དེ་ཞེ་ན་གཟུངས་སྔགས་ནང་དེ་ཚང་མ་པན་ཇི་ན་ཅི་ཐད། ཨོཾ་མ་ཎི་དེ་བ་ཧྲཱིཿ། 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 ཐོན། མོ་ལེ་ནག་ལོ་ཁྱེད་རང་ལ་ཨ་དེ་སིང་ག་པུར་པ་ཚང་མ་ལ། འདི་ཀ་སངས་རྒྱས་ཚེ་འོད་དཔག་མེད་ཁྱེད་ནང་འདི་ཀ་བཞུགས་སེ་ཙམ་སེ་འོ་དོ་སྟོན། ཀེ་ཕ་ཤ་ཟ་རྒྱུ་ཀུན་མོ་ལེ་ལོ། རྒྱ་ཏ་ལུང་ལ། མ་ན་ཆ་ཏ་ཆོ་ཏེ་མང་པེག་གཏོང་ལོ་ཁྱེད་རང་ལེ། དོ་ནེ་ནེ་བན་ཅ་ཆུ་ཅ་ལེ་བཞུགས་སོ་ཅན་པོ་གསུམ་སེ། ད་འདི་ན་ད་འགོ་འཛུགས་ནི་ཅོ་དགོས་བསམ་ཀྱག། དགེ་སློང་དཀོན་མཆོག་རྣམ་རྒྱལ་ལེ་ཡང་ཨ་ན་ཁོ་རང་དེ་ཚིར་བོ་ནོག་པ། ད་ང་ད་དུས་རྒྱུན་ནི་མཛད་དགོས་ཟེར་ཀྱག་པ། དེ་དཔེ་ཆའི་ཚིར་ཅིག་ཡོད་ཀྱག་པ། ད་དེ་བོ་སྟོན་དགོས་ཤེས་མེད་ན་ཐུགས་ལ་དགོངས་ཀྱག་པ་དགེ་སློང་ང་། འོ་མོ་ལེ་ནག་ལོ་པ་ཨུམ་མཛད་མཛད་རེ། ཁ་ཚོན་ཁ། མ་ན་ལན་ཕོག་གསུམ་སྟོན་ནས་ལན་ཕོག་གསུམ་སྟོན་མ་བཅུག་ལོ་ཉེ་རང་ལེ། ཡ་དེ་སྟིང་ན་ནི་ཡེ་ནས་དེ་ན་པད་བཞེངས་སེ་ནང་དེ་ཤུ་གུ་ནང་དེ་ཚང་མ་དེ་ཀ་ཟུམ་དེ་དེ་གཞུང་མི་ཀ་བོ་ནང་དེའང་ལོ་ཡ་ལེ་མེ་ས་ལོ་མ་ན་ལེ། ད་འོ་དེ་ཀ་ཁེ་ན་དེ་ཚག་པ་ཁེ་ན་ངས་ནོ་མཁན་པོ་དཀོན་མཆོག་དམ་པའི་བཞུགས་སོང་། མེ་ན་མ་རིན་པོ་ཆེ་མ་ཚིག་པ་འཁོར་ལོ་ངས་ན་དད་པ་ལོག་ཆ་ཙོགས་སོང་ལོ་མ་ནི་ཅི་ནང་མེ་ཧྲོ་རྐྱང་མ་ནི་ཡང་ན་དེ་སང་ཆ་ད་ཆོ་ཏེ་དཔེ་ཆ་ཧོ་ན་ཆ་ད་ཆོ་ཏེ་ས། མ་ནི་ཅི་དེ་ད་རུང་ཆོས་གོས་པ་མགོ་ལོ་བ་བསྣམས་སེ་འདུག་མ་ནི་གྲང་ལོ་བ་བསྣམས་སོང་བས་པ་ང་ཅི་ཟེར་ལོ་དེ་ནི་རྫོགས་པའི་དགེ་སློང་ཡིན་མོ་ལེ་ནག་ལོ་ཡིན་ན་བཀའ་བཀྱོན་ས་ཟོན། རིན་པོ་ཆེ་མཁྱེན་ཡི་ཆོས་གོས་པོ་མགོ་ལོ་བ་བསྣམས་སེ་འདུག་པ་ཞུས་པིན་ལོ་པ་ད། པ་ཏོ་ལ་ཐུགས་ཁྲོ་སྐྱོར་ལོ་ངས་ལེ་ང་ཅི་གཏོང་ཅིག་རྫོགས་ཁ་ནི་དགེ་སློང་ཡིན། ང་ཆོས་ལོག་ཕི་ལོག་གྲང་ལོག་ཅང་མེད་མོ་ལེ་ནག་ལོ། འོ་ད་འོ་དོ་དེ་ངེས་འཛིན་ངེས་འཛིན་ཞིག་ག་ནི་རྟགས་ཏོ་ཡིན་ན་བསམ་ཆ་ད་ང་ད། དེ་ནས་དེ་རྒྱབ་པ་ལ་ད་རུང་འོ་དེ་ནས་སོ་ཕའི་ཀ་བཞུགས་ཟེར་ནང་དེ་པེ་ནེ་ཡོད་པེ་ནེ་ཡ་ཟུག་པོ་རྒྱབ་པ་ལ་བསྣམས་སེ་འདུག་ལོ་ཀུ་ལིག་ཅིག་བཞུགས་པ། དེ་ཡར་བསྣམས་སེ་བཞེངས་སེ་ནང་ཨེ་བཏང་ལོ་ཡ་ལེ་གཏོང་བཏང་ཟེར་ནང་མ་ན་པད། དེང་པ་ཅིག་ཧམ་པ་ཅུག་ལོ་ད་200 300 ཤུ་གུ་དེ་ག་དེ་ཅི་ཡ་ཟུག་པོ་གེ་ན་དེ་མེད་ན་ང་ད་སྐར་མ་རབ་རིབ་མར་མེ་དང་སྒྱུ་མ་ཟིལ་པ་ཆུ་བོ་དང་རྨི་ལམ་གློག་དང་སྤྲིན་ལྟ་བུ་གདུལ་བྱ་ཆོས་རྣམས་དེ་ལྟར་ལྟ་མོ་ལེ། དེ་ནས་གྲྭ་པ་ཅིག་ཅིག་ཟུག་པ་སེ་ཨ་ཀ་ཨ་ཟུག་མཆོད་མེ་ཀ་ཟུག་བ་དུ་བ་མཛད་འདུག་པ་ལ་ཤི་ཤི་ཤག་ཚར་ན། དེ་བོ་མ་ཚ་དང་མ་ན་ཚང་མ་ཡ་ཀ་སྤུངས་སེ་ན་སྟེང་ལོ་ཡ་ལེ་མེ་དུག་སྟེང་ལོ། དེ་ཙ་ན་མ་ན་ནམ་པད་ཁོ་རང་སྔོན་པོ་འདུག་ལོ་ངེ་ན་ལ་ཐང་སེ་ཡོད་པིན་ལོ་ལེ། གོ་མ་རིན་པོ་ཆེ་དེ་ཀ་ཕེབས་ས་ན། འོ་དེ་ཀ་ཅབ་མེ་ས་ལེ་ཅབ་མེ་ས་ལ་ཅིག་བསྟན་པའི་དེ་ནས་པད་གང་བོ་ན་མ་ན་དུས་ཡོངས། མ་ན་ང་ད་ད་ཡུལ་སྟག་སང་ཤ་རིག་མ་ན་ཞིང་ཅིག་གྲ་བིག་ཙེ་ཡི་སྤིན་ནག་པོ་དེ་ན་ཁོ་རང་ག་ག་རོང་རིན་པོ་ཆེ་བཞུགས་སེ་པིན། དེ་སྟག་པའི་ཀ་པད་སྤིན་ནག་པོ་ཁོ་རང་ཨི་ཟུག་ག་དུས་ཡོངས་སེ་ནང་ཨེ་ནི་ཆར་པ་བཏང་ལོ་ཡ་ལེ། ཆར་པ་ཁོ་རང་དེ་ཆར་དུང་པོ་མེན་པ། ཟིམ་བུ། ཏམ་ཏམ་ཏམ་ཆར་པ་ས་ལོ་པ་ནི། དེ་ནས་ཤུ་གུ་མེ་ཡ་འདུག་སེ་ན་དེ་ཀ་ཆར་པ་ནང་བ་ནི། ཨེ་ནས་ཟུག་ཙ་ལེ་གཟིགས་ལོ་ཡ། ཨེ་ནས་ཟུམ་བ་རུག་ལོ་ངེ་ན་ལེ། ཡ་རྒྱུ་ཡ་རྒྱ་ནག་མ་ན་པད་མུད་མ་ན་ཅན་སོང་ལོ་ངེ་ན་ལེ། ད་རེས་སི་གྲུབ་དབང་རིན་པོ་ཆེ་མ་ན་སྟོར་རེ་མི་འདུག་ལོ། པད་ཧ་ཧ་ས་ལོ་ད་མ་ན། མ་ན་ཐུགས་དགྱེས་མོ་མ་ན་དེ་ན་ཆོས་གོས་མགོ་ལོག་ག་བསྣམས་མཁན་པའི་སྟག་པའི་ཀ་པེ་ནེ་ཡོད་མཁན་ནི་ཨ་ཟུག་པོ་བསྣམས་སེ་བེག་པོ་བསྣམས་སེ་ནང་། དེ་ནས་སོ་ཕའི་ཀ་ན་བཞེངས་ལོ་ཡ། དེ་ནས་ཞབས་ལྷམ་བང་མ་བསྣམས་པ། དེ་ན་ཨ་ཟུག་པའི་ཀ་པད་ཞབས་རོ་ས་ལོ་ཡ་ན་མ་ན་ཁོ་རི་ནི་ལེ། ལྷུ་ས་ལོ། ཅི་ལོ། རྟ་མཆོག་བརྒྱ་ཡི་བདག་པོ་སང་ཅི་ལོ། རྟ་བརྒྱ་བསགས་སེ་ཁེ་ན་སྟ་རེ་ན་བོ་ར་སང་མ་ཎི་པདྨེ་ཅིག་ཅིག་རྒྱལ་མོ་ལེ་ནོག་ལོ་པ་དོན་དག་ད་ད་པོ་སྐ་དེ་ཡང་ཨོཾ་མ་ཎི་པདྨེ་ཅིག་ཅིག་ཁེ་ན་རྒྱལ། རྟ་མཆོག་བརྒྱ་སང་། ཐོ་ར་ལ་ང་ཏང་ཤི་སེ་ཨ་འོན་ལ་ཆ་ཙ་ན་དེ་རྟ་བརྒྱ་ཕན་ཆད་མེད། དེ་རྟ་བརྒྱ་སང་མ་ཎི་པདྨེ་ཅིག་ཅིག་རྒྱལ། ཨོཾ་མ་ཎི་པདྨེ་ཧཱུྃ་ཟེར་ཅིག་ཅིག་བཏོན་དོན་ན་དེ་བོ་དྲག་ག་ཡིན་མོ་ལེ་ནི། ཨེ་ནས་ལྷུ་ས་ལེ་ནི་དེ་ནས་ཞབས་རོ་ས་ལོ་ཡ་ལེ་མ་ན། ས་པ་ཅིག་མི་ཚང་མ་མ་ཧེ་རན་སོང་ལོ་ཉེ་རང་ལེ། ཨེ་ནས་ཨ་སི་ལ་དེ་ནས་ངའི་ནོ་མཁན་པོ་དཀོན་མཆོག་དམ་པའི་ལ། དེ་སྤིན་པོ་མ་ན་ག་ན་མ་ན་མ་ན་ཚོགས་སེ་ཡོང་ཅན་ནང་། ཡང་གཞན་ཚང་མ་ནམ་ཐང་སེ་ཡོད་ཅན་ནང་དེ་ན་ཁོ་རང་ཨ་ཟུག་ཡི་ཀ། དེ་ནས་ཆར་པ་བབས་ཤེས་པའི་ཀ་དེ་ནས་བླ་མ་ད་ཨ་སི་ལི་གྲུབ་ཐོབ་ནང་དེ་ནས་པད་ཁོ་རང་རྟོགས་པ་ཆེན་པོའི་བླ་མ་བསམ་གྱིས་མི་ཁྱབ་པ་ཡིན་ནོ་བསམ་སེ། མ་ཧྲན་ཏེ་དེ་ཀ་ན་དེ་མ་ན་མ་ན་མ་ན་དགེ་སློང་བ་དད་པ་སྐྱེ་ལོ། དེ་མེན་ན་བཀའ་བཀྱོན་སལ་མཁན་དེ་ཟུག་པ་མཁན་པད་པེ་ནེ་ལ་ལི་ཡོད་མཁན་ཙག་སོ་དོ་ཙོག་ལ་མེན་ན་ཀུ་ལིག་བཅུག་སེ་པེ་ནེ་རྐུ་སེ་ཁྱེར་རུག་བསམ་ཅ་ཅག་ཅག་ཟ་ཅ་ན་མི་འདྲ་ཡི་འདུག་ཁོང་ཡི་ཨ་ཟུག་པོ་འདུག་ལོ་དགེ་རང་ནི། པ་དད་པ་ལོག་ཤ་ཆ་སོགས་མེད་དེ་དེ་པ་ད་མེད་ཀ་ནས་འདུག་བསམ་ཆ་སོགས་སང་སྐྱོ་ཆ་འདུག་མོལ་འདུག་གྲྭ་པ་ངུ་ནི། ཡ་ཡ་ར་ཨེ་ནས་ད་ཁྱི་ཅིག་དེ་དེ་ཙོང་ཁ་ནས་མི་ཚང་མ་ཁྱེད་ནང་ག་རུ་སླེབས་བཅུག་ཅན་ནང་དེ་རུ་ང་སླེབས་བཅུག་ཟེར། འགྲིག་སེན་ཁོང་གི་ཐག་ཆོད་དེ་ཁྱེད་ཅག་ཡིད་ཚིམ་པོ་ཅོས་སེ་སྐྱིད་པོ་ཅོས་མོལ་ལེ་ནོག་ལོ་ཉེ་རང་ལེ། ང་གོ་ཆོད་མོལ་ལེ་ནོག་ལོ། པ་ཐ་དེ་མི་རེ་ཞབས་རོ་ས་ས་ལོ། འོ་དེ་ད་དེ་ལ་མ་ན་མང་པོ་རག་ད་ཨ་ཟུག་ཉེ་རང་ལེ་ང་མ་ན་སུ་སི་སུ་སི་ཤེས་མ་རིང་མོ་སྐྱོད་ཅང་། ད་དེ་སྟིང་ན་སིང་ག་པུར་ན་ད་རྟན་ཁོ་རེ་སྐྱོད་ཙ་ན་ཉེ་རང་ལེ། ད་དེ་ཀ་ན་མི་ཚང་མ་མ་ཧྲན་ཏེ་དད་པ་སོང་སེ་ན་ཏེ་འབུལ་བ་མ་མང་པོ་ཡོང་ལོ་ཡ་ལེ། ཡོང་པ་མ་ན་མ་སྣམ་ལོ་མ་མང་ཚ་ཅིག་མ་ན་འབུལ་བ་མ་ན་མ་སྣམ་ལོ། དེ་ནས་ཨ་མེག་ཅིག་གིས་གོ་དེ་སྡིག་པ་རི་ཁོའི་ཕྲུ་གུ་གྲོངས་སེ། པད་ཁོ་ཨ་ཟུག་ཡོད་ཀྱག་པ་ད་ཤིའུ་མ་ཅག་ག་ལུས་ཡོད་བསམ་སེ་སེམས་སི་ན། དེ་ནས་དེའོ་ཁེན་ན་དེ་རིང་གྲུབ་དབང་རིན་པོ་ཆེ་ཁེན་ན་ཅག་ག་ཟ་དེ་པད་ཁོ་སེམས་ལྷོད་ཡིན་ན་བདེ་པ། དེ་ནས་ཇུ་ཇུ་མ་ན་ཅིག་གི་ང་ཕུལ་མཁན་མོ་སྣམ་ཞུས་སེ། ཨུ་ཚུགས་ཞུས་པ་སང་ན་ཕྱུག་པོ་ཡིན་ཀྱག་ཨ་མ་གསེར་རི་ལྡུ་གུ་རེ་རེ་ཏག་ག་ཟ་ཡོད་འདུག་ལོ། དེ་ནས་ཁྱེད་རང་དོ་ནང་མ་ན་མ་འགྲིག་ན་ཨུ་ཚུགས་བཏང་ན་འོ་དེ་དེ་ལྡུ་གུ་ང་གཏོང་མོལ་ལེ་ནོག་ལོ་ཉེ་རང་ལེ་ལྡུ་གུ་གཉིས་ཀ། སང་པ་ཅིག་པ་ཐ་དེ་དེ་ནས་ཀ་ཕུ་དེ་ཕུལ་ལོ་ཡ་ལེ་གསེར་རི་ལྡུ་གུ་ལེ། ཀྱ་མེ་ནི་མ་ན་མ་སྣམ་ལོ་ཉེ་རང་ལེ། ཏོ། ད་གྲྭ་པ་འོ་རེ་བསམ་ཀྱག་རིན་པོ་ཆེ་མ་ན་དཔེ་བོ་རེ་ཧམ་པ་འདུག་དེ་ལྡུ་གུ་མ་ན་གཏོང་ཟེར་ཤག་པོ་ཅུང་ག་ལྡུ་གུ་འདུག་གསེར་ཆེན་མོ་འདུག་ལྡུ་གུ་མ་ན། བསམ་ཀྱག་ད་ཁོ་ང་ཏང་རྒན་པོ་ཞུ་ཀ་ཡ་ཞབས་ཕྱི་ངུ་ནི། དེ་དོ་ལ་ནི་མེ་ནེ་ཨེ་ནི་འོ་དེ་ཁོ་དྲང་སེ་པད་ཅི་གཏོང་ཤེས་ན་བཏུམ་སེ་མ་ན་ཁ་བཏགས་ཡིན་ན་བསྡམས་སེ་དེ་ནི་འོ་དེ་རང་ད་རེ་སི་ཇོ་ལེ་ན་ས་ལེ་ཏོ་བ་སེ་ཨེ་ནི་ཁྱོང་བ་ཟ་ཟོ་ཡ་ད་ཨ་ན་དྲན་འཁོར་ཚ་ན་ང་ཏང་སིང་ག་པུར་ལ་ཨ་ཟུག་ཞིག་འདུག་ལོ་ཉེ་རང་ལེ། འདི་ནང་འོ་ལ་ད་པེ་ནེ་ཙམ་ཞིག་ཁུ་རེ་ཁྱེར་ནང་འགྲིག་ཆ། ཨ་ན་འདི་འོ་ལ་ཁྱེར་ནང་འཇའ་སི་ན་མི་རེ་རེ་སིང་ཌོ་ལར་ 10000 ལོ་ 2000 ལོ་འདི་ཟུག་ཞིག་ཌོ་ལར་ཞིག་མེ་ནེ་སིང་ག་པུར་ན་ཕི་ལོག་ག་ཀ་རན་སི་ཀེཤ་ང་ཏང་པེ་ནེ་པེར་ཇན་ཁུ་རེ་ཡོང་མི་ཆོག་ཆ་ཞིག་ཡོད་ཐིག་རག་ཉེ་ན་འདུག་པ། འོ་དེའོ་ང་ཞི་དགེ་སློང་ང་ཁྱེར་ན་མཁན་པོ་ཨ་ཐུགས་རྒྱུས་ཡོད་པ་སང་ན་དེ་རིང་ཞུས་པིན་ལོ། ད་རིན་པོ་ཆེ་ཁྱེད་ངའི་མ་ན་ཇོ་ལ་མ་ན་ལྟེབ་གང་སོག་མ་ན་ད། ད་འདི་པེ་ནེ་མ་ན་ཇ་སྒོ་རོ་ནི་ཀ་ནི་ཕུ་ད་མ་ནོག་མ་ན་ཌོ་ལར་འདི་ཏེག་འདི་སེག་མ་ནེ་ང་ཏང་ཅིག་ཐབས་ཤིག་ཅོ་མེ་རྒྱ་ལ་ཨེ་ཀེ་ཀ་ཡང་མ་རེ། མི་ཚང་མ་ཁྱེད་ནང་པ་ད་ད་སོང་སེ་ང་བཏང་སེ་ནོག་སྙིང་ན། ཙང་ཟུ་མ་མ་ནོག་ཅང་ཆ་མ་ནོག་མོལ་ལེ་ནོག་ལོ་མ་ན། ཡ་མང་པོ་ཞུ་ཆ་སི་མ་ན་གུན་ཇ་སི་འདུག་མི་འདུག་ལོ་ཉེ་རང་ལེ་ཡང་ཐུགས་ཁྲོ་ཡང་སྟག་ཆ། ཡང་མ་ཞུས་པིན་ལོ། དེ་ནས་ད་སིང་ག་པུར་ན་ལོག་སེ་ཕེབས་ས་ན། ད་ཇ་སྒོ་རོན་ལ་ཁྱེད་ན་ལྷོང་འདུག་ལོ་པ་ཉེ་རང་ལེ། ཨ་ཟུག་གུ་ནི། ཧོངས་པ་ཅིག་ད་རིན་པོ་ཆེ་ཀ་ཨི་ཀ་ལེ་བ་ཅིག་ལྷང་ལོ་བ་ཅིག་ད་གོལ་ཏེ་ལྟེ་ཅིག་དེ་ནས་ནམ་བཟའ་ཚག་ཏོ་ཚག་བསྣམས་སེ། དེ་ནས་ཨི་ཀ་འུ་ཧྲ་དེ་ཚེ་གེ་པ་ཅིག་དང་པོ་ད་མ་ན་ཁོང་རང་ཨ་དེ་མི་ལྷོང་ཀ་ངུ་ལ་དད་པ་ཞུ་ནང་མ་ན་འདི་མི་མ་ན་ཡུ་ནིག་ཅིག་སོ་སེག་འདུག་མ་ན་དེ་མེག་འདུག་ས་མ་ཅི་སོང་། མ་ན་ཨ་ན་སྐྱོད་ཙ་ན་རྒོད་འདུག་ལོ་དེ་མི་ངུན། རྒྱ་ན་ཟུ་ཨི་ཟུག་ཨི་ཟུག་ཅོ་སེ་ལྷོང་ལོ་པ་ཅིག་པ་ཙི་ཀི་རི་ཡོང་ཀན་ཛ་རེ་ཨི་ཟུག་ཨི་ཟུག་ཨི་ཟུག་ཛ་རེ་ནང་མ་ན་ཀི་རི་རི་ཀིར་འཁོར་བཏང་ལོ་པ་རྒོད་འདུག་ལོ་ཚང་མ་མ་ན། ཆག་པོ་ཨི་ཟུག་ཛ་རེ་ཉེ་རང་ལེ། ཨི་ན་གེ་ན་ཨ་དེ་ཇོ་ལ། དེ་བེག་པོ་ཆུང་པོ་བེག་པོ་ལྟེབ་བཏང་སེ་པེ་ནེ་ཌོ་ལར། དེའོ་ཟུ་བར་ནམ་སེ་ནང་ད་རི་ཚང་མ་ལྷོང་འདུག་ལོ་ཡ་ཨ་འོ་ནི་ཟུག་ཟ་ལྷོང་འདུག་ལོ་པ་ཙི་ཀི་རི་ཡོང་ཀན་ཅོ་སེ་ཟུག་ཟ་འདུག་ལོ་པ་ཨ་འོ་རྒོད་འདུག་ལོ་ཉེ་རང་ལེ། ཡ་སྐྱོད་ཟེར་རང་ལོ་དེ་ན། དེ་ཀོ་པ་ཁ་ཅིག་སྐྱོད་དེ་ནང་ལོག་སེ་ཨེ་ཨེ་མོ་ལེ་ཨ་རེ་དེ་ལྷོང་ཀན་པོ་ལ་ཀུ་ཅོ་ས་ལོ། ཨ་ཏོ་ཡེས་ཟེར་རང་ལོ་པ། ཅི་ལོང་འདི་ཚང་མས་ལྷོང་པ་ཨ་སིར་པོ་འདི་ན་འདི་ན་མོ་ལེ་ནག་ལོ་འོ་དེ་ཇོ་ལ་སྟན་ནི། ད་ཁ་ཅིག་ཁ་ཏོ་ཡབ་ཤུ་བསམ་ལོ་ད་འདི་བླ་མ་ཐེ་རེ་མེ་རེ་བུད་དེ་ཨ་མ་སྟན་ཅིག་མང་ཁྱེར་དེ་ཨ་ལྐོག་སེ་བསམ་ལོ་པ་ཅིག་རང་ལོ་ཉེ་རང་ལེ་གོ་བ་བའི་ཟེར་རང་ལོ། འབྲོང་རིན་པོ་ཆེ་ཡ་པེ་ནེ་མ་ན་ཕུར་ཀན་མོ་གང་མ་བསྣམས་སེ་ཕེབས་སོ་ཅང་ཁོ་རང་མ་བཟུང་སོ་ཉེ་རང་ལེ། སྟིང་ན་ད་དེ་སེར་པོ་ཁར་བཏང་སེ་རང་བསམ་ཀ་ནོག་ད་ཡབ་ཤིང་ངོ་ན་ཁོ་གེ་སེ་ལ་ལི་ཟེར་ནང་ད་ཧ་ལ་སེ་ཡོད་ཀྱག་པ་དེ་ཨ་ཟུག་པོ་ལ། སྟིང་ན་ང་ཏང་དག་སེ་ལུམ་བི་ནི་ཡ་ཁེ་ན་དག་ས་ཇར་མན་ཊེམ་པལ་ཞུ་རུག་པ་ཡིན་པ་ལ་དྭགས་སི་དགོན་པ་ནོག་ཆོས་འཕེལ་རིན་པོ་ཆེ་བཞེངས་མཁན། དེ་ནས་ང་ཏང་ལུམ་བི་ནི་ཡ་བཞུགས་སེ་ནོག་ལ་དྭགས་སི་དགོན་པ་ནོག་དིང་རུའི་དགོན་པ། ལྟ་ག་ཕྱི་མཆོད་རྟེན་ནང་གཙུག་ལག་ཁང་ངི་ཚུལ་ལ་བཞེངས་སེ་ཡོད། འོ་དེ་མཛད་སྒོ་ཙ་ན་ངའང་སླེབས་སེ་ཡོད་པིན་ཉེ་རང་ལེ། དེ་ཙ་ན་མཛད་སྒོ་ངའང་སླེབས་སེ་ཡོད་པིན། གཤིན་རྗེ་ཨ་ཟུག་གུ་ཚོགས་སེ་འདུག་ཉེ་རང་ལེ། སྙན་པ་སལ་འདུག་ གར་ཆེན་རིན་པོ་ཆེ་ཡང་ཕེབས་སེ་འདུག་པིན། དེ་ནས་འོ་དེ་ཙ་ན་ཨེ་ནས་གྲུབ་དབང་རིན་པོ་ཆེ་ཉེ་ན་དེ་གསེར་རི་གདུགས་གཉིས་ཀ་ཟུ་བ་པད་ཞུ་བ་མེན་ཏོག་ཡོད་མཁན་ཅིག་ཡམ་དོ་གཉིས་ཀ་ལ་ཁེ་ནང་ཏིང་གཉིས་སུ་བ་སེ་མེན་ཏོག་ཙོགས་ལ་མི་རྡེ་མེག་མཛད་དེ། དེ་ནས་འོ་དེ་ཀ་ཁེ་ནང་འོ་དེ་མཛད་སྒོ་ཙ་ན་དགོན་པ་ཕུལ་ཟིན་ན་ལེ། འོ་ད་དུ་ཁེ་ན་དེ་འདུག་ནོག། དགེ་སློང་མོ་ལེ་ན་ང་ཞི་གཟིགས་སང་ཨ་ཅོ་དུ་ཨི་ཡོ་ཁེ་ན་འོ་དོ་ཡིན་མོ་ལེ་དེ་ཙ་ན། མ་ན་ལྟད་མོ་འདུག་མ་ན་མེད་པད་ཁོ་རང་གསེར་གདུང་བཞེངས་སེ་འོ་དེ་གདུགས་གཉིས་ཀ་ལ་གསེར་གདུང་སུང་སེ་རེ་ཞུ་བ་མེན་ཏོག་ཡོད་མཁན་མ་རྡེ་མེག་ཌེ་ཀོ་རེ་ཤན་པི་ཞུ་ནང་ཏིང་ཞུ་ནང་དེ་ཟུག་ཞིག་མཛད་དེ་འོ་ཙོགས་ལ་ཕུལ་འདུག། འོ་ད་དེ་ནས་ཕུལ་མཁན་ཚང་མ་ཉེ་ར་མཛད་ཅ་ནང་ཅག་ཤག་མཛད་ཙ་ན་དེ་ཙམ་ཅག་ཅག་མཛད་འདུག་མོ་འདུག་པ་མེ་ན་ཅབ། པེ་ནེ་ཕུལ་ལེ་ཕི་ཏོ་ཨ། རྒྱ་ཕ་ཁོ་རང་དེ་ཟུག་ཁོ་རང་རྩིས་བཅུག་སེ་དེར་ཧེ་ཏན་ཏན་འདུག་ག་མེ་ན་ཅེ་སེ་པེ་ནེ་ཡ་ཁེ་ན་ང་ཏང་མ་ལ་ལི་ཟེར་ཤ་མེ་ན་དེ་ཡོད་མཁན་ཙོགས། དེ་ནས་པད་པམ་ཅ་པམ་ཅ་ཅོ་སེ་གཏམ་སེ་མེ་ན་དོ་ན་ནན་ཏན་ཏིག་ཏིག་ཅོ་སེ་དེ་ནས་ཇོ་ལེ་ན་བཏང་སེ་དེ་ནས་དོ་ན་ཀུ་ལིག་ཅུ་བ་ཟ་ཅ་ཙོགས་དེ་ཟུག། ད་རྒྱ་ནག་ཇོ་ལ་ཡང་ལྡེ་ར་ལྡུན་ཙོགས་དེ་ཟུག་རེ་ལྡེ་ལི་ཙོགས་དེ་ཟུག་ལ་སླེབས་ན་ཞག་ཞིག་པད་ཀག་འདུག་པའི་དཀྱིལ་ལ་བཞེངས་སེ་ནང་ཇོ་ལ་ལྷམ་སེ་ནང་ཇོ་ལེ་ཟིབ་པོ་ཕེ་སེ་ནང་གཙང་ཁན་ཚང་མ་ཡིན་ན་ཌོ་ལར་ཡོང་500་པ་ཡོང་1000་པ་ཡོང་ཆག་ས་རེ་མེད་ན་ཚེ་སྟོད་ཟ་རེ་ཅང་གོ་རང་མེད་མཁན་ཅོ་སེ་ནང་ཡང་ཕེབས་འདུག་ལོ་ཨ་རེ། ཅང་དགོས་པ་མེད་ཀྱག་ཁོང་རང་ཉི་མའི་ནང་གུང་ཚིགས་མཛད་ཅ། དགོངས་སྤྱོད་མཛད་ཅ། དུས་གཅིག་གཅིག་མེད་ནི་མི་འདོན་ཅ། དེ་བོ་ཁེ་ན་ཁོ་རང་མ་ན་སིམ་པལ་འདོན་སྟངས་འདོན་ཅ། ཙོང་སྒོག་པ་ཤ་དེ་ཟུག་ལྟ་བས་ན་ཁོ་རང་མ་ན་གྲུབ་དབང་རིན་པོ་ཆེ་ཁེ་ན་ང་ཏང་བྱང་ཆུབ་ཀྱི་སེམས་ཟེར་ནོག། བྱང་ཆུབ་ཀྱི་སེམས་ས་བོན་ཐོབ། དེ་བོ་ཁེ་ན་སྨིན་བཅུག། སྨིན་མཁན་པོ་ཁེ་ན་ཆེན་མོ་ཆ་བཅུག། རྒྱ་བཅུག། བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེ་བ་ཉམས་པ་མེད་པ་ཉམས་མ་བཅུག། གོང་ནས་གོང་དུ་འཕེལ་བཅུག་ཟེར་རེ་ཁེ་ན་ཐེག་པ་ཆེན་པོའི་གཞན་ཕན་བྱང་ཆུབ་ཀྱི་སེམས་དགོས་མཁན་ནི་མི་སེམས་བཙུགས་བསམ་མཁན་ངུ་ནི། འདི་ན་བྱང་ཆུབ་ཀྱི་སེམས་སི་སྤེ་ར་གཏོང་ཨ་འོས་པོ་ན་ཤ་ཀ་ཟ་ན་འོ་ད་དེ་ཡིན་མཁན་མེ་ན་མ་ན་མ་འགྲིག་ཐག་ཆོད་ཡིན་མོ་རེ། ད་ཤེས་སྐོར་ལ་མ་མ་ན་ཨ་ཟུག་མོ་ལ་ནོ་གྲུབ་དབང་རིན་པོ་ཆེ་ཤ། དེ་ནས་མི་ཚང་མ་ལ་ད་ཁྱེད་ཅག་ཚང་མ་སྒོམ་རྒྱག་ད་ཁྱེད་ཅག་དེ་ས་རྡོ་རྗེ་ཐེག་པའི་ཉམས་ལེན་བྱེད་ཅ་ནང་ད་དེ་ཟུག་བྱེད་ཅ་ནང་དེ་ཚང་མ་ཡོང་མ་རེད། ད་ཁྱེད་ཅག་ཆུ་ལ་མ་ལོག་པ་ན་མ་ན། ཁྱེད་ཅག་ཙོགས་སེ་སེམས་ཅན་ཚང་མའི་ཕི་ཡ་འཕགས་པ་སྤྱན་རས་གཟིགས་དེ་ནས་ཁྱེད་ན་མ་ཐུགས་བསམ་མང་པོ་ས་རེ་བྱམས་ནང་སྙིང་རྗེ་ནང་བརྩེ་བ་ནང་བརྩེ་གདུང་ཡི་ངང་ན་དེ་ནས་པད་རང་ཁོང་རི་མཚན་ཁོང་རི་ཁེ་ན་སྙིང་ཁུ་ཁོང་རི་ཁེ་ན་ཡི་གེ་དྲུག་མ་མཛད་རེ་མ་ན་ཏོ་ཁེ་ན་དུམ་རྡེ་མེག་ཚང་མ་དོན་ཉན་ཅ་ཞིག། ཚང་མ་ཤེས་ཤ་ཞིག། དོན་ལྷ་མེག། ཡང་དོ་དོན་ཡང་ང་མང་མང་པོ་ཤེས་ཟེར་རེ་ཕོ་སོ་བ་མི་ཆ་ཅ་ཞིག། དེ་ཙོགས་ཤིག་འཕགས་པ་སྤྱན་རས་གཟིགས་ཁྱེད་ཀྱི་ཕི་ཡ་ཁེ་ན་འི་ཨོཾ་མ་ཎི་པདྨེ་ཧཱུྃ་ཟེར་མཁན་པོ་ཁེ་ན་མཛད་དེ་ནོག། དེ་ནས་ཀ་ན་དེ་ནས་དེ་མེན་ཉན་ཆའང་མེན་དེ་དོན་མོལ་འདུག་ཡ་ལེ། མ་ན་མི་མང་ལ་ཨམ་ཡ་པ་གི་དེ་ཚང་མ་ཁྱེད་ཅག་ཆུན་ཉན་ཆ་མེན་ཆུན་ཆ་མེན། ཆུན་ཆ་མེན་ཁྱེད་ཅག་ཉན་ཆ་མེན། དེ་ན་ཡིན་འཕགས་པ་སྤྱན་རས་གཟིགས་སྒོམ་སེ། དེ་ནས་འོ་དེ་འཕགས་པ་སྤྱན་རས་གཟིགས་ཡི་གེ་དྲུག་མ་ཨོཾ་མ་ཎི་པདྨེ་ཧཱུྃ་མོ་དོན་ན་མ་ན་དེ་འགྲིག། ད་དོ་ཨེག་དམ་དག་ས་སངས་རྒྱས་ཤ་མེན། དེ་རེ་ཨི་ཟུག་ཟ་དེ་ཕྱག་ཆུང་ངུན་པོ། དེའི་ཚེ། རྟིང་མ་ཚེ་ཡ་དོ་བ་སངས་རྒྱལ་བ་རིག། དེ་རྟིང་མ་ཚེ་ཡ་དེ་བ་སངས་རྒྱལ་བ་རིག། དེ་རྟིང་མ་ཚེ་ཡ་དོ་བ་སངས་རྒྱལ་བ་རིག། དེ་ནས་ཀུ་ལེ་ཀུ་ལེ་ཚེ་རབས་ན་ཚེ་རབས་སུ། དེ་ནས་བྱང་ཆུབ་ཀྱི་ཕྱོགས་ལ་ཆ་ཆ་ནང་། དེ་ནས་བདག་མེད་རྟོགས་པའི་ཤེས་རབ། བྱང་ཆུབ་ཀྱི་སེམས་རྒྱུད་ལ་སྐྱེ་ཆ་ནང་། དེ་ནས་ཤེས་རབ་འཕེལ་ཆ་ནང་སྟོང་པ་ཉིད་ཀྱི་ལྟ་བ་རྟོགས་ཆ་ནང་། དེ་ནས་སངས་རྒྱས་ཆ་སི་ལམ་མ་སླེབས་ཆ་སི་རྒྱུ་ཁོ་རང་པོ་ཨོཾ་མ་ཎི་པདྨེ་ཧཱུྃ་ན་སོང་སེ་མེ་ནེ། ཚེ་རབས་གཅིག་དོ་བ་སངས་རྒྱས་ལ་དེ་རྟིང་མ་དོ་བ་སངས་རྒྱས་ལ་དེ་རྟིང་མ་དོ་བ་སངས་རྒྱས་ལ་དེ་རྟིང་མ་དོ་བ་སངས་རྒྱས་ལ། དེ་ནས་དེ་ཀུ་ལེ་ཀུ་ལེ་ཁྱེད་རང་རྟིང་མ་ཁྱེད་རང་སངས་རྒྱས་ས་ནོག། མོ་ལེ་འོ་ཙོགས་སི་སིམ་པལ་ཊི་ཅིང་མ་བླ་མ་སྐྱབས་སུ་མཆི་དེ་ཟུག་ཞིག་གི་བཞུགས་འདུག་ཨ་ལེ། ཡོད་པ་ད་མ་རིག་མེད་ཤོད་ཅ་རག་ད་རུང་རག་མ་ན་བཤད་རྒྱུ་གྲུབ་དབང་རིན་པོ་ཆེ་སྐོར་ལ་མང་པོ་ཨི་ཀ་ང་དང་བོར་ཏེན། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དག་སེ་སྐར་མ་སྐར་ཐུང་པོ་ལ་ཁྱེད་ན་མ་ཧྲན་ཏེ་ཐུགས་ཐད་དེ་ལའིཀ་མཛད་ཙོགས་ཀོ་མེན་ཊ་མང་པོ་མཛད་ཙོགས་ཤེར་རང་མཛད་མཁན་ཡིན་ཐིག་འདུག། དེ་ནས་སབ་སི་ཀ་རའིབ་ཤ་རང་མཛད་ཙོགས། ཞུ་བ་ཕུལ་ཡིན། ཨི་བི་ཌི་ཡོ་ངུན་ཨི་ཆ་ལ་ཆོ་ལེ་སྤེ་ར་ཚང་མ་ཁེ་ན་དོན་དག་ཅིག་ཛ་ཞིག་ར་ཡོད་དེ་དེ་ནེ་ཕན་ཐོགས་ཤ་ཞིག་ཡོད་དེ་བདེ་མོ་སལ་ན་དེ་ནེ་སབ་སི་ཀ་རའིབ་མཛད། ཅེ་ནལ་བོ་ལ་དེ་ནེ་ཤེར་མཛད། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། དཔལ་ལྡན་རྩ་བའི་བླ་མ་རིན་པོ་ཆེ་བདག་གིས་མཆོད་པར་བགྱི་དང་། བཀའ་དྲིན་ཆེན་པོས་གང་ལ་རྗེས་བཟུང་སྟེ། སྐུ་གསུང་ཐུགས་ཀྱི་དངོས་གྲུབ་སྩལ་དུ་གསོལ།